ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ሰላመትነ ትከበቶ ዲብ እምብል፣ እግል ዮም ለዳለ አክባር ለሳዐት ለአቀርብ እግልኩም ስሌማን መሐመድ ሰዕድ አና፣ ከአዜ እብ ዐበይ አርእሱ እግል አንብት። ውዛረት ዐድል ምን ዮም 13 እስክ 18 ማርስ ለነዘመቱ ካልኣይ ወጠንያይ ሳምን ቃኑን ተመ። ዕልብ 35ይት ሰነት ዝክረት መደውሻሽ ናደው እዝ ወተሕሪር መዲነት አፍዐበት እት ዮም 18 ማርስ ተዐየደ። ፈሬዕ ተዕሊም አቅሊም ምግብ ናይ ሰር ሰነት ፍገሪት ደረሳ ጌመመ። ጃፓን ወጀርመን መንገፎ እቅትሳድ እግል አከዶት መዓወነተን ክምሰል ለአዘይዳ ትፋህመያ። ዮም ጽቤሕ ምድር ቅብለት ኮርያ ቤላስቲክ ሜሳይል ክምሰል ፌተተት ትሸርሐ። እት ሕዱድ ኤክዋዶር ወፔሩ እበ ሳደፈ አንቀጥቀጢን እርድ እት አዳም ወመምተለካት መደረት ጀሬት። ተፋሲል አክባር። ውዛረት ዐድል፣ ቃኑን እግል ሕሽመት እንሳንየት ወዐማር እባ ትብል ስቅራት፣ ምን ዮም 13 አስክ 18 ማርስ ለነዘመቱ ካልኣይ ወጠንያይ ሳምን ቃኑን ረስሚ መድብኢ ገአ እሉ። ተፋሲል እሊ ከበር ምን ሓምድ አቡበከር ታብዑ። ውዛረት ዐድል፣ ቃኑን እግል ሕሽመት እንሳንየት ወዐማር እበ ትብል ስቅራት፣ ምን ዮም 13 አስክ 18 ማርስ ለነዘመቱ ካልኣይ ወጠንያይ ሳምን ቃኑን ረስሚ መድብኢ ገብአ እሉ። እተ ውዘራእ ለልትረከቦ እቶም ውቁላም ሰብ ሰልጠት ሕኩመት ወጀብሀት፣ ክምሰሌሁመ እት ኤሪትርያ ለመርከዞም ሱፈራእ ለሐድረው እተ፣ እት ሐረት ናይላ ውዛረት ለገአት ሙናሰበት እት ኤሪትርያ ዐድል መብደእ፣ ቃኑን ህዬ ዓዳት ክምቱ ለሸርሐው አንፋር መመቅርሐይት ልጅነት ካልኣይ ወጠንያይ ሳምን፣ ቃኑን ዳይናሚክ ምን ገአ እብ ትሉሉይ ምስል ሸዐብ እት ትትራከብ ወረድ ፍዕል እት ረክብ፣ ሙጅተመዕ ኤሪትርያ ክምሰል መስል እንደ ወዴከ ምን አስመነ፣ ኦሮ ምን ዐበየ አህዳፍ ናይለ ሳምን ክምሰል ዐለ፣ እብ ዕን መጣለቁ መሻረከት አሀምየት ወለእቱ ትረአ አርእስ ልትረአ እት ሀለ ዕዉት ክምሰል ዐለ ሸርሐው። እሊ እግል ሳምን ለአተላላ ወእግል ኩሉ ክፋል ሙጅተመዕ በተአሻርክ ገበይ ፈዓል ለገብአ ሳምን፣ ሰደይት ከደማት ቃኑን፣ ጅግረ፣ አምር ዓም፣ እብ ዔማት አክባር ኤሪትርያ ለትቀደመ ሙቃበላት ወክቱብ፣ በራምጅ ሕፍዘት ድዋር እት ካርጅ ለነብሮ ምዋጥኒን እግሎም ለአመመ በራምጅ እብ ቃብል፣ ክምሰሌሁመ ቀደሞት ውራቅ ሕፍዝ ለከምክም ቱ። ወዚረት ፈውዝያ ሃሽም ለወጠንያይ ሳምን ቃኑን እት ሸርሕ ወፍክር መብደእ እንዴ ኢልትሐደድ፣ እግል ሰዋልፍ ሙጅተመዕ ኤሪትርያ ለሸርሕ፣ እግለ እንዴ ኢቀይብ ልትከደም እሉ ለጸንሐ ዳይ አከዶት ዐድል ህዬ እት ሐተ ክምክምት መርሐለት እንዴ አቴከ፣ ፈዛዐት እግል ወቀሎት ወወሱክ አረእ ወረድ ፍዕል እግል ልትረከብ ምኑ ለአመመ ክምሰል ዐለ ሻርሐት ክምሰል ዐለት ለልትፈቀድ ቱ። ክምሰል ክፋል ናይላ ሳምን እት ዮም 18 ወ19 ማርስ እት መዲነት አስመረ ሻርዕ ሕርየት ለገአ ሙአሰሳት ሃይበት ከደማት ለሻረከው እቱ እብ ነውዕየቱ ፍንቲይ ለቤለ ባዛር ምን መሻርከት መትዐጃብ ረክበ። ኤሪና ለሰአለቶም መሻርከት፣ ለሳምን እምበላ እት ቃኑን ለዐለ እሎም ፈሀም ናይ ወቀሎት ሀደፉ፣ ለለትፋጌዕ ወለለደርስ ጠባይዕ እንደ ጸብጠ ምን ቀርበ፣ እግል ኩሉ ለለሻርክ ወለከስስ እት እንቱ ክም ረክበው ሸርሖ እግል መመቅረሐቱ ሐመደው። ልክነት ሀላ፣ እት ሙናሰበት ለሳምን እት ነዳፈት መዲነት አስመረ ለትፈረረየ መሰል ሰኔት ላተን ሸቃለ፣ ሸሃዳት ወመትናየት ማል ተህየበ። እት ሙናሰበት ለህ መድብኢ እብ ውዛረት ዐድል ለፈሬት፣ ኤርትራ መንህብ ሰብአዊ ክብረት ለልብል ፍልም ወሳኢቅ እግል መሻርከት ቀደመ። ነሐምደከ ሓምድ አቡበከር። ዕልብ 35ይት ሰነት ዝክረት መደውሻሽ ናደው እዝ ወተሕሪር መዲነት አፍዐበት እት ዮም 18 ማርስ እብ ነያረት ተዐየደ። እተ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እተ አቅሊም አሰይድ ረዘነ አዶናይ፣ ከምሰልሁመ ዐዙመት ለገአት እሎም ለሐድረዉ እሕትፋል፣ ወሕዳት ቅዋት ድፋዕ ወስካን ለሻረከው እቱ አሴራር ገአ። ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ እተ አስመዐያ ከሊመት፣ ዝክረት ዕልብ 35ይት ሰነት መደውሻሽ ናደው እዝ ወተሕሪር መዲነት አፍዐበት፣ ተአምርታ ስሙድ ወመዳፍዐት ሸዐብ ኤሪትርያ ክምቱ እት ሸረሕ፣ እብ ፍንቱይ እትለ ባይአማ ለህሌና መርሐለት መዕነት ፍንቲት ከምሰል ባ ሸርሐ። እት ቀበት ሰለስ አምዕል እብ ዐውቴታት ለተማ ምህም ሸፍ ዐስከሪ፣ ምና ጄሽ ሸዕቢ ተሕሪር ኤሪትርያ ቀደም እላ ለወደዩ ዐመልያት፣ እብ ዕቢናሁ ወመትነዛሙ ሰፋየት ሕፍዙ፣ ገያደቱ ወበቃዐቱ መትጃግራይ ሊዐለ እሉ ክምቱ እት ሸረሕ፣ እት ታእሪክ ተሕሪር ንዳል ንቁጠት ተቅይር ከምሰል ዐላ ወደሐ። እታ እሕትፋል ለትፈናታ ጽበጥ ዓዳት ወአፈን ለትቀደም እት ሀላ፣ እት ጅግራ ርያደት እግል ለተዐወተው ህዬ ጀዋእዝ ተህየባ። እምበል እሊ፣ እት አፍዐበት ለልትረከቦ አንፋር መሕበር ጀማሂር ለዐለው፣ ዝክረያቶም ወዶር ሸዐብ እብ ዓመት ወአዋልድ ህዬ እብ ፍንቱይ ለሸሬሕ ከሊማት አስመዐው። ጀብሀት ሸዕብየት ተሕሪር ኤሪትርያ ምን 17 አስክ 19 ማርስ 1988 እባ ወዴቱ ህጁማት፣ እግላ ምስተዕምራይ ጄሽ ደርጊ ለልትመካሕ እቡ ለዐላ ዝያድ 20,000 ጄሽ ለዐለ እሉ ናደው እዝ እንዴ ደውሸሸት እግል መዲነት አፍዐበት ክም ሐረረታ ለልትዘከር ቱ። ፈርዕ ተዕሊም አቅሊም ምግብ፣ መስኡሊን ወሕዳት መካትብ ተዕሊም፣ ሙዴርያት ወሙዲሪን ምዴርያት ዐዙመት ለገአት እሎም ለአሻረከው ቱ ጌማም ገአ። መስኡላ ፈርዕ መምህር በላይ ሀብተጋብር እት አስመዐያ ከሊመት፣ እት ድራሰት ሰር ሰነት 2022 2023 ለአትሰጀለት ፍገሪት ደረሳ አሳስ እንዴ ገአት፣ ድዕፍ እንዴ ትፈረጋ፣ ጀዋንብ ፈዳብ እግል ልትሐፈዝ፣ እት ፍገሪት በራምጅ ደሪስ ወአድረሶት ምህም ክምቱ ሸርሐ። መስኡሊን መክተብ ተዕሊም እታ ምዴርየት እታ ቀደመው ተቅሪር፣ ድራሰት እታ ወጅብ ወቅት ክም አንበተት እት ሸርሖ፣ ምስል መስኡሊን ተዕሊም ህድግ እንዴ ገአ፣ ታርፍ እተ ሀላ ወቅት ለለአትሐዜ መዳላይ ከምሰል ገአ ወደሐው። እት ኩሉ መዳርስ እት ሓለት አትካራም ወቅያብ ደረሳ መትሐሳር እግል ልግባእ፣ ሙደርሲን መሻክል ደረሳ እንዴ ፈረገው እት ክራዕቱ እግል ልክደሞ፣ ከምሰልሁመ እት ሒን ከረም እግል ሙደርሲን ወምሽርፊን ወመስኡሊን መዳርስ ተእሂል እግል ልትነዘም አትፋቀደው። እት ደንጎባ እት እዳረት አቅሊም ምግብ፣ ምዲር ዓም ቅስም ክዳማት እጅትማዕየት ኮሎኔል ገብረዮሃንስ ወልደገርጊስ ለትቀደመ ተቅሪር እግል ልግባእ እተ ቡ ዳይ መስኡልየት ለአጸውር ክምቱ እት ሸሬሕ፣ ለጋሪት እግል ውዛረት ተዕሊም ሌጣ ለአትተረክ ሰበት ኢኮን፣ ክል ነፈር ሙጅተማዕ ዶሩ እግል ለአዚድ ትፋነ። እት ምዴርየት ቅሮራ እዳረት ደዋዬሕ ድጌ ቅሮራ ወእመህሚሜ እብ ዝያደት መሻረከት ሸዐብ ዋሴዕ ወራታት ሕፍዘት ማይ ወትርበት ልሰርገል ሀላ። እበ እብ መዓወነት ስካን፣ ሸቃለ ሕኩመት፣ አንፋር ቅዋት ድፋዕ ወጄሽ ሸዕቢ ለልትሰርገል ለሀላ ካድም፣ እት ሐርስ ሜልዒት 800 ምትር መሽከፍ ወሓይዝ፣ እት ድጌ ቅሮረ ህዬ 400 መሽከፍ ወሓይዝ ከምሰል ሰነ ወኪል ኢሬና ሐበራ። ምዲርላ ምዴርየት አሰይድ እድሪስ ዐሊ እግል ኢሬና እተ ሀበያ ሐብሬ፣ ለበርናምጅ እብ ሕሊል ፈልከት፣ ተቤሕ፣ አግራዕ፣ ሕሽክብ ወወጀባ እት ሐርስ ሜልዒት ወድጌ ቅሮራ ለልትከሬ ውሒዝ እት ወቅት ቅሩብ እት ሸዐብ ለአትወዘዐ ሐድ 5000 ሄክታር እግል አሽከፎት ለአመመ ክምቱ፣ ስካን ወአንፋር ቅዋት ለአርኡ ለሀለው መትሰባል ሐመዳ። ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት ህዬ ዲብ አክባር ካርጅ እግል ንተዐዴ። መርሐባ ብኩም እብ ድግማን። ጃፓን ወጀርመን መንገፎ እቅትሳድ እግል አከዶት መዓወነተን ክምሰል ለአዘይዳ ትፋሀመያ። ክልኢተን ለድወል እትላ መፋሀመት እላ ለበጽሐያ፣ እት ዮም 17 ወ18 ማርስ እት ጃፓን ዝያረት ሽቁል ወዴ ለሀላ ሜርሓይ ሕኩመት ጀርመን ኦላፍ ሾልዝ ምስል ረኢስ ውዘራእ ጃፓን ፋሚዮ ኬሺዳ ሐቆላ ወደዩ ህድግ ቱ። እብ ስስ ውዘራእ እንዴ ተላ እት ጃፓን ዝያረት ለወዳ ቻንስለር ኦላፍ ሾልዝ እተ ሀበዩ ሸረሕ፣ ጀርመን ወጃፓን እት ምህም መጃላት እቅትሳድ ዲብ መፋሀመት ክም በጽሐያ ሸርሐ። ረኢስ ውዘራእ ኬሺዳ እብ ተረቱ፣ አርዛቅ መዓድን፣ በጣርያት ካህረበት ወብዕድ ምህም ፈርያት ኤሌክትሮኒክስ ለከምክም መጃላት እቅትሳድ ለህሌት መዓወነት እግል ቲዚድ ዲብ መፋሀመት ከምሰል በጽሐው ወድሐ። ድወል ምውዳቅ ጸሓይ እብ ሸፍ ዩክሬን እንዴ አትመሳመሰያ እት ረአስ ሩስያ እበ ቀረረያሁ ናይ በይን መነዕ እቅትሳድ ጀርመን መደረት ዐባይ ከም ጀሬት እቱ ልትሸረሕ። ዮም ጽቤሕ ምድር ቅብለት ኮርያ ናይ መሳፈት ሐጫር ሜሳይል ቤላስቲክ ከምሰል ፌተተት ሸርሐ። ውዛረት ድፋዕ ግብለት ኮርያ እተ አፍገረቱ ሸሬሕ፣ ለሜሳይል ባሊስቲክ ምን ግንራሪብ ምውዳቅ ጸሓይ ቅብለት ኮርያ እንዴ ትበገሰ፣ እት ምፍጋር ጸሓይ በሐር ሐድ 800 ኪሎ ሜትር ከምሰል ትፌተተ አትአመረት። እሊ ጀርቤ ዘመናይ አስላሕ ቅብለት ኮርያ እት ቀበት ኦሮ ሳምን ለወዴቱ ራብዓይ ከምቱ ልትሸራሕ። ቅብለት ኮርያ እብ ትሉሉይ ትወድዩ ለህሌት ጀርቤ ሰዋሪክ እግላ እት ከሊጅ ኮርያ እብ ትሉሉይ መትላማድ ወድያ ለህለያ አሜሪካ ወግብለት ኮርያ ተሐዚራት ለልሀይብ ከምቱ ተአምራ። ጄሽ አሜሪካ ወግብለት ኮርያ ምን ዮም 13 አስክ 23 ማርስ ለልአተላሌ ወድዉ ለህለው መትላማድ አስላሕ ነወዊ እግል ሊጹራ ለቀድራ እስትራትጅያያት ጣኢራት ሻርካ ከምሰል ህለያ ልትሐበር። እት ዮም 18 ማርስ እግል ኢኳዶር ወፔሩ እተ ለአትሓድድ ሕዱድ ለአሳደፈ አንቀጥቀጢን እርድ እት አዳም ወመምተለካት ወብንየት ተሕትየት መደረት ከምሰል ጀሬት ዔማት አክባር ሸርሐ። እብ 6.7 ሬክተር ለቅያሳ ብቆት እብ ሑዱ 15 ነፈር መይቶ እት ህለው፣ ብዕዳም ዝያድ 250 ነፈር ተሓከረው። እምበል እሊ፣ አብያት ብዙሕ ጸረጊት ከባሪ ወብንየት ተሕትየት፣ ክጡጥ ካህረበት ወብዕድ ከምሰል ደመራ ትሸርሐ። እባ ለወድቃ መባኒ ለትደፈነው ሰበት ህለው፣ ዕልብ ማይታም ምን እሊ ለአትዘከረ እግል ሊዚድ ከምሰል ቀድር ወግም ምተቅብለት ሀላ። እት ኤኳዶር ወፔሩ ብቆት አንቀጥቀጢን እብ ትሉሉይ ከምሰል ሳድፍ ለአሸርሐው ተቃሪር፣ እት ሰነት 2016 እበ ሳደፋ 7.8 ሬክተር ለቅያሱ አንቀጥቀጢን እብ ሑዱ 675 ነፈር ከምሰል ሞተው ወዝያድ 16,000 ክም ተሓከረው ልትፈቀድ። ምተቅብለትና፣ አዜ ህይ አርእስ አክባር እግል እድገም እግልኩም። ውዛረት ዐድል ምን ዮም 13 አስክ 18 ማርስ ለነዘመቱ ካልኣይ ወጠንያይ ሳምን ቃኑን ተመ። ዕልብ 35 ሰነት ዝክረት መደውሻሽ ናደው እዝ ወተሕሪር መዲነት አፍዐበት እት ዮም 18 ማርስ ተዐየደ። ፈሬዕ ተዕሊም አቅሊም ምግብ ናይ ሰር ሰነት ፍገሪት ደረሳ ጌመመ። ጃፓን ወጀርመን መንገፎ እቅትሳድ እግል አከዶት መዓወነተን ክምሰል ለአዘይዳ ትፋህመያ። ዮም ጽብሕ ምድር ቅብለት ኮርያ ቤላስቲክ ሚሳይል ክምሰል ፌተተት ሸርሐ። እት ሕዱድ ኤኳዶር ወፔሩ እበ ሳደፈ አንቀጥቀጢን እርድ እት አዳም ወሙምተለካት መደረት ጀሬት። ከሓይሳም ወሓይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።